ܕܪܣܢ ܕܐܕܝܘܡ 26 ܒ1 2020. ܡܘܪܘ ܒܬܪܝ ܒܬܪܝ. ܪܢܕܐ ܐܡܪܝܬܘܢ ܫܪܓܐ. ܫܪܓܐ. ܒܠܗܝܐ ܝܠܗ. ܫܪܓܐ. ܒܠܗܝܐ ܝܠܗ. ܒܡܫܚܐ. ܠܐ ܝܬܘܢ ܡܪܘܡܐ ܩܠܘܟܘܢ. ܒܡܫܚܐ ܕܙܝܬܐ. ܐܗܐ ܫܪܓܐ ܕܢܦܛܐ ܝܠܗ. ܕܢܦܛܐ ܝܠܗ. ܐܕܝܘܡ ܐܝܬ ܫܪܓܐ ܕܒܪܩܐ. ܫܪܓܐ ܕܒܪܩܐ. ܒܘܫ ܨܦܝܝ ܝܠܗ. ܒܘܫ ܨܦܝܝ ܝܠܗ ܡܢ ܫܪܓܐ ܕܡܫܚܐ ܕܙܝܬܐ. ܫܪܓܐ ܕܦܓܪܐ ܕܥܝܢܐ ܝܠܗ.